ອກນາກັນຈ້າ. ອອກນາຕອນເຊົ້າພີ່ນ້ອງ ຝົນຕົກປ່ອຍໆ ໃນຕອນນີ້ ຕົກອີກແລ້ວ ຕົກທຸກວັນເລີຍ. ທາງກະອອກຍາກແດ່ພີ່ນ້ອງ ຄັນຍາມຝົນເນາະ ຝົນຕົກເທື່ອໃດແລ້ວໄປຍາກ ທາງເປື້ອນ. ບັນຍາກາດໜ້ານອນໃຊ່ໄໝທຸກຄົນ? ຊິອອກໄປເກືອໝູພີ່ນ້ອງ ເກືອໝູເນາະ ອາຊີບກໍຄືນີ້ແຫຼະ ທ່ຽວເອົາເນາະ. ບ້ານສວນແລ້ວ ແລ້ວຈັ່ງຊິບໍ່ໄດ້ທ່ຽວ ຊິນອນຢູ່ພຸ້ນ ເກືອໝູຢູ່ພຸ້ນ ງ່າຍ. ມັນລະວັງແຕ່ມັນມື່ນພີ່ນ້ອງ ຂັບໄວບໍ່ໄດ້ເນາະ ຂັບຊ້າໆເອົາ. ບັນຍາກາດສົດຊື່ນພີ່ນ້ອງ ຝົນຕົກປ່ອຍໆເນາະ ຍາມເຊົ້າ ແນມໄປທາງໃດກໍຂຽວ ເຫັນເຂົ້າເຫັນນ້ຳກໍສົດຊື່ນ. ນີ້ເຫັນບໍ່ ເຂົ້ານາຫວ່ານ ປີນີ້ເຂົ້ານາຫວ່ານໃຜກໍບໍ່ຕັດປາຍ ໃຜກໍບໍ່ໄດ້ຕັດປາຍເຂົ້າພີ່ນ້ອງ ເຂົາເຈົ້າຫຼາບປີແລ້ວນີ້ ຕັດປາຍເຂົ້າແລ້ວຫຍ້າຂຶ້ນແຊງ ປີນີ້ໃຜກໍເລີຍບໍ່ຕັດ ລອງບໍ່ຕັດເບິ່ງເຂົາເຈົ້າວ່າ ເຫັນບໍ່? ມັນມີໃຜຕັດປາຍເຂົ້າເລີຍເດ້ ນາຫວ່ານເຈົ້ານີ້. ມາດູໝູບອຍພີ່ນ້ອງ. ໂອ້ຍ ຕື່ນເຊົ້າມາເຫັນອອກມາອີກສອງຕົວພີ່ນ້ອງ ສອງໂຕຫຼອດ. ໝູແມ່ນີ້ນະ ແທ້ງລູກເນາະ ບໍ່ແມ່ນລູກແທ້ງ ແມ່ນລູກຕາຍຄາທ້ອງ ຕາຍຄາໃນທ້ອງພີ່ນ້ອງ ບໍ່ແມ່ນແທ້ງ ລູກບໍ່ອອກມາ. ເບັງລູກເບັງ ເບັງ. ສີດຢາໃຫ້ຕາວານນີ້ ແຕ່ຊືນນີ້ແມ ສີດລູທະໄລໃຫ້ພີ່ນ້ອງ ສີດຢາລູທະໄລໃຫ້ ແລ້ວກໍຕື່ນເຊົ້າມາແລ້ວກໍອອກໂລດ. ບອຍຄິດຖືກຢູ່ພີ່ນ້ອງ ຄິດໄວ້ຫັ້ນນະວ່າລູກມັນຕ້ອງຕາຍຄາທ້ອງແນ່ນອນ ເພາະວ່າ ແຕ່ວ່າທ້ອງໝູນັ້ນມັນແວບລົງແວບລົງຫັ້ນນະ ສັງເກດເບິ່ງວ່າ ຕອນແລກນະ ຊ່ວງປະມານ 2 ເດືອນຫາ 3 ເດືອນນີ້ ທ້ອງມັນກໍຍັງໃຫຍ່ຂຶ້ນໃຫຍ່ຂຶ້ນຢູ່ ແຕ່ພໍຮອດປະມານໃກ້ຊິຮອດ 3 ເດືອນເນາະ ປະມານ 3 ເດືອນນີ້ ແລະຮູ້ສຶກວ່າທ້ອງມັນບໍ່ໃຫຍ່ຂຶ້ນ ນົມມັນກໍບໍ່ໃຫຍ່ຂຶ້ນ ມັນແປກໆເນາະ ປົກກະຕິທ້ອງມັນຕ້ອງໃຫຍ່ຂຶ້ນ ເພາະວ່າລູກມັນຊິໃຫຍ່ຂຶ້ນເດ້ພີ່ນ້ອງ. ແປກຕັ້ງແຕ່ຕອນນັ້ນແຫຼະ ຫຼືວ່າມັນປົກກະຕິບໍ່ ມັນໄດ້ລູກໜ້ອຍບໍ່ ຫຍັງປະມານນັ້ນນະ. ຄິດວ່າມັນໄດ້ລູກບໍ່ຫຼາຍຊີ້ນະ. ບາດນີ້ຮອດມື້ກຳນົດຄອດ ພັດບໍ່ຄອດພີ່ນ້ອງ. ທີ່ຈິງມັນຕ້ອງໄດ້ພ້ອມກັນກັບໝູໂຕນີ້ ນີ້ ໝູໂຕນີ້ທີ່ບອຍຖ່າຍຄລິບມາແລ້ວ ເພາະວ່າບໍ່ຄອດເນາະ ກໍເລີຍບໍ່ຮູ້ວ່າສະຫຼຸບມັນມານແທ້ບໍ່ ຫຼືມັນເປັນຫຍັງ ຫຼືມັນທ້ອງລົມ ຫຼືອີ່ຫຍັງຫັ້ນນະ ຍັງບໍ່ຊົວ. ກໍເລີຍຄິດເບິ່ງ ທີ່ຣີວິວມາ ບອຍດູແລດີຕະຫຼອດເລີຍ. ບອຍຄິດວ່າ ກໍເລີຍວ່າມັນໜ້າຊິແທ້ງ ຫຼືອີ່ຫຍັງສັກຢ່າງ ຫຼືວ່າອີ່ຫຍັງເນາະ ກໍເລີຍ ຄັນລູກມັນຕາຍຄາທ້ອງ ກໍເລີຍຊິສີດຢາກັນໄວ້ຊະພີ່ນ້ອງເນາະ ເດົາເອົາ ເດົາເອົາ. ມາແລ້ວແມ່ນອີ່ຫຼີພີ່ນ້ອງ ບອຍເດົາວ່າລູກມັນຕາຍຄາທ້ອງແນ່ນອນ ມີລູກຢູ່ນຳໃນທ້ອງແນ່ນອນ ຄິດວ່າລູກມັນ ເພາະວ່າຄັນມັນແທ້ງ ມັນຕ້ອງເຫັນລູກມັນອອກເດ້ພີ່ນ້ອງ ມັນຕ້ອງເຫັນລູກອອກ ຫຼືວ່າມັນເຫັນນັ້ນເຫັນນີ້ຫັ້ນນະ ອັນນີ້ບໍ່ເຫັນເລີຍ ມັນແປກຕົງນີ້ແຫຼະ. ກໍເລີຍໄປເອົາຢາລູທະໄລມາສີດໃຫ້. ບໍ່ມີຢາລູທະໄລພີ່ນ້ອງ ຢູ່ໃນຄອກນີ້ບໍ່ໄດ້ໃສ່ເນາະ ກໍເລີຍໄປຊື້ເອົາ. ຢູ່ບ້ານກໍບໍ່ມີຂາຍອີກລູທະໄລນະ. ໂອ້ຍ ດີແຕ່ໄປໄດ້ນຳອັນແມ່ເຖົ້າແສນ ຜູ້ບອຍເອົາໝູໄປສົມຫັ້ນເດ້ ເພາະວ່າລາວຫາກະຊື້ມາຄືກັນເດ້ ລາວກໍບໍ່ໄດ້ອັນໃຊ້ ລາວກໍຫາກະຊື້ມາ ມາສີດໝູທີ່ມັນບໍ່ຢາກຕິດສັດຫັ້ນນະ. ລາວບໍ່ໄດ້ເອົາມາສີດໝູແບບຄອດດອກ ລາວມາສີດໝູມັນບໍ່ຕິດສັດ. ຂວດນ້ອຍໆໜຶ່ງພີ່ນ້ອງ 30 ຊີຊີ 600 ບາດ. ຂໍແບ່ງຊື້ນຳລາວ 5 ຊີຊີມາສີດນະ ສີດ 2 ຊີຊີພີ່ນ້ອງ ວ່າມາສີດສອງໂຕ. ດຽວຖ້າລຸ້ນເບິ່ງເນາະ ຕອນນີ້ເຈັດໂຕລະລູກອອກມານະ ລວມທັງອີ່ແມ່ເຫັນມື້ວານນີ້ຫ້າ ມື້ນີ້ສອງ ເປັນເຈັດ ໜ້າຊິປະມານແປດຫຼືຫຍັງນີ້ແຫຼະ. ດຽວພົກອອກພຸ້ນແຫຼະ ບອຍຈັ່ງຊິສີດຢາໃຫ້ອີກເນາະ ສີດຢາແກ້ອັກເສບໃຫ້ ປະມານນີ້. ຜິດຫວັງພີ່ນ້ອງ ຮອບນີ້ນະ ຜິດຫວັງແຮງ ໝູເປັນອັນນີ້. ອັນນີ້ເປັນຮອບແລກເລີຍທີ່ໝູຕາຍຄາທ້ອງ ລູກຕາຍຄາທ້ອງ. ຄັນແມ່ນແທ້ນະ ຊິໄດ້ສາມແມ່ເລີຍໝູນະເນາະ ຄັນແມ່ນກໍໄດ້ເຮັງເລີຍ ໄດ້ຂາຍພ້ອມກັນ. ໂອ້ ພໍຊິໄດ້ເງິນໄດ້ຄຳກໍບໍ່ໄດ້ຊ້ຳ. ຊຸມນີ້ກໍກຳລັງໃຫຍ່ພີ່ນ້ອງ ຫົກຕົວເນາະ ນີ້ອີກຕົວໜຶ່ງ. ມື້ວານນີ້ກໍໝູນ້ອຍຕາຍອີກຕົວໜຶ່ງ ອີ່ແມ່ວະ ຢູ່ຄອກພຸ້ນເນາະ ດຽວຊິພາໄປເບິ່ງ. ຜິດຫວັງແຮງ ນີ້ກໍຊິເປັນໝູນ້ອຍຄອກນີ້ເນາະ ໝູອີ່ແມ່ພີ່ນ້ອງເອີຍ. ມື້ວານຕຸ້ຍໄປຕົວໜຶ່ງ ຕຸ້ຍໄປໜຶ່ງຕົວຈ້າ ເຫຼືອ 11 ບາດນີ້. ຕົວໃຫຍ່ເຕີບແລ້ວຕາຍ ຕົວນ້ອຍນີ້ເພິ່ນບໍ່ເປັນຫຍັງ ຕົວນ້ອຍພວກເຈັບຂານະ ບອຍສີດຢາໃຫ້. ພັດມື້ວານພັດຕຸ້ຍ ລາວວ່າຕາຍຢູ່ນຳແມ່ ນອນຢູ່ຂ້າງແມ່ ຈັກວ່າແມ່ທັບແມ່ຢຽບບໍ່ຈັກເນາະ. ພັດຊ່ວງປະມານທ່ຽງ ຕ້ອງໄດ້ເຂົ້າມາເບິ່ງໝູນ້ອຍຕະຫຼອດເດີພີ່ນ້ອງ ຄັນບໍ່ມາເບິ່ງນີ້ບໍ່ໄດ້ເດ້ ບາງເທື່ອແມ່ມັນເປັນນັ້ນເປັນນີ້ ຫຼືວ່າລູກເປັນນັ້ນເປັນນີ້ ເຮົາບໍ່ເຫັນບໍ່ໄດ້ເດ້ ຕ້ອງມາຊອມນຳ. ເຮົາບໍ່ໄດ້ເກືອ ແຕ່ເຮົາມາເບິ່ງມາເມົາເນາະ ເຜື່ອມັນມີເປັນນັ້ນເປັນນີ້ ມັນກໍບໍ່ແນ່ນອນ. ເທື່ອແມ່ມັນຢຽບປຸບ ເຮົາເຫັນ ເຮົາກໍຊິໄດ້ສີດຢາທັນເດ້. ບໍ່ໄດ້ເຫິງເດ້ ໝູນ້ອຍມັນຕາຍງ່າຍ ດູແລຍາກ. ນອນຢູ່ນີ້ພີ່ນ້ອງ ເປີດໄຟອຸ່ນໃຫ້ ຈັ່ງບໍ່ໜາວ. ສວຍໆ ພຸ້ນລະຈັ່ງຊິປິດ ຈັ່ງໃຫຍ່ໄວ. ໂອ້ ທ່ານອນ ນອນເຮັດຄືຄົນເລີຍ ນອນສົບເຂົ້າໄປແລ້ວກໍກາດຄໍຂາ ໄກວກັນນອນ. ຄັນຂ້ຽວພີ່ນ້ອງ ໝູນ້ອຍນີ້ກໍເນາະ ເຫັນໝູນ້ອຍເດັກນ້ອຍຄັນຂ້ຽວ ຢິກຫູມັນນີ້ ບໍ່ຕີງ ບໍ່ຕີງຈ້າ. ດຽວໄປຫາເກືອເປັດກ່ອນພີ່ນ້ອງ. ໂອ້ ຜິດຫວັງເນາະ ຮອບນີ້ເຮົາ ກໍແມ່ນແທ້ນະ ຊິໄດ້ຂາຍໝູສາມແມ່ເລີຍ ນີ້ໄດ້ແຕ່ສອງແມ່. ແຖມມາເສຍເວລາອັນສົມອີກເດ້ພີ່ນ້ອງ ເຮົາເສຍທັງເງິນສົມໝູ ເສຍທັງເວລາເນາະ ເສຍທັງຄ່າເຮົາອາຫານ ຄ່າຮຳ ເຈັບໜັກເລີຍນະ. ອັນເສຍເງິນນະບໍ່ວ່າດອກ ເສຍເວລານີ້ເດ້ ມັນຊື້ບໍ່ໄດ້ເວລາ. ລ້ຽງມາຕັ້ງ 4 ເດືອນພຸ້ນ ແຕ່ພໍຮອດມື້ຄອດແລ້ວບໍ່ຄອດ ບໍ່ອອກ. ນີ້ແຫຼະພີ່ນ້ອງເອີຍ ລ້ຽງໝູ ບາດມັນຊິເປັນມັນກໍເປັນ. ດຽວຊິມາເກືອເປັດກ່ອນພີ່ນ້ອງ. ໂອ້ ເປັດຂ້ອຍ ມາ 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 ຄອກ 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 ຄອກ. ໂອ້ຍ ມາ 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 ຄອກ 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 ບໍ່ລອດ ບໍ່ລອດ ລອດ ຄອກ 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 ຄອກແມ່ ເຂົ້າຄອກແມ່. ປິດ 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 ຄອກ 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 ຄອກ. ຈື່ຜູ້ເຈົ້າຢູ່ບໍ່ວະ? ບໍ່ໄດ້ມາເກືອເປັດນີ້ຊິ ຕັ້ງແຕ່ລົງປາກເຊພຸ້ນເນາະ. ຈາກນັ້ນກໍອີ່ແມ່ມາເກືອ ຄອກ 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 ຄອກ. ຄັນເຂົ້າຄອກສະແດງວ່າຈື່ສຽງ. ຄອກ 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 ໄປ ໄປ ເຂົ້າຄອກເລັວໆ ໄປ ເຂົ້າຄອກ ເຂົ້າຄອກ ເຂົ້າຄອກ. ປິດ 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 ຄອກ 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 ໄປ ໄປ ເຂົ້າຄອກ ເຂົ້າຄອກ. ໄປເຂົ້າຄອກໄປ ຢ້ານ ເຂົ້າຄອກ ເຂົ້າຄອກ ຈື່ຜູ້ເຈົ້າຢູ່ ຈື່ຜູ້ເຈົ້າຢູ່ພີ່ນ້ອງ ຂຶ້ນມາສ່ອງເບິ່ງໜ້າ ແລ້ວກໍຈື່ສຽງ ກໍຍ່າງເຂົ້າຄອກບາດນີ້ ບັດຍາມເພິ່ນກິນແລ້ວ ເພິ່ນກໍຊິອອກຫາລອຍນ້ຳຫຼິ້ນພີ່ນ້ອງ ເຫຼືອເປັດສອງໂຕ ເປັດມັນກໍສະຫຼາດຢູ່ ແຕ່ວ່າຂະໜາດວ່າເປັດອັນພວກນີ້ເດ້ພີ່ນ້ອງ ຄັນນາງບຸນຫຼອດແຮ່ງຊິສະຫຼາດ ແຮ່ງຊິຮູ້ແຫຼະ ເຫັນຜູ້ເຈົ້າແລ່ນມາໂລດເດ້ ແລ່ນມາຢູ່ນຳໂລດໜ້າບ້ານເນາະ ຄິດຮອດນາງບຸນຫຼອດເນາະພີ່ນ້ອງ ຮູ້ຄວາມຂະໜາດບຸນຫຼອດນະ ຍ່າງນຳກົ້ນຜູ້ເຈົ້າ ຜູ້ເຈົ້າເອີ້ນກໍມາ ລູບຄຳບາຍ ເວົ້າຮູ້ເລື່ອງເບິດ ເປັດກໍໄດ້ ນີ້ແຫຼະສັດເນາະ ມັນກໍຮູ້ເລື່ອງເດ້ພີ່ນ້ອງ ສັດເນາະ ບໍ່ໄດ້ວ່າບໍ່ຮູ້ເລື່ອງຫຍັງ ມັນຮູ້ເລື່ອງເດ້ ຖ້າເຮົາລ້ຽງມັນຮູ້ເລື່ອງ ສັດໃນໂລກນີ້ເນາະ. ມີແຕ່ຢ່າງດຽວລ້ຽງບໍ່ຮູ້ເລື່ອງພີ່ນ້ອງ ງູເຫົ່າ ຊາວນາຄົນໜຶ່ງ ເຂົ້າມາສວນກ່ອນທຸກຄົນ ຂ້ອຍຊິມາເກືອປາເນາະ ຮູ້ສຶກວ່າເທຄານຂຶ້ນໄປເນາະ ເຮືອນກໍຮູ້ສຶກວ່າເປັນຮູບເປັນຮ່າງຂຶ້ນອີກໜຶ່ງເນາະ ຖ້າແມ່ນໄດ້ເທພື້ນແຮ່ງຊິງາມຂຶ້ນໄປອີກ. ເທພື້ນ ຫຼາຍຄົນວ່າຄືບໍ່ເທຂຶ້ນອີກ ສູງອີກ ເພື່ອຖົມດິນ ບໍ່ພີ່ນ້ອງ ຄັນເຮົາເທຂຶ້ນສູງອີກ ມັນຊິບໍ່ໄດ້ຕາມແບບເຮົາເນາະ ມັນບໍ່ໄດ້ແມ່ນຊິສູງສ່ຳນີ້ເດ້ພີ່ນ້ອງ ບັດເຮົາເທພື້ນແລ້ວ ມັນຊິສູງຂຶ້ນກວ່ານີ້ອີກເນາະ ມັນຊິພຽງນີ້ແຫຼະນີ້ ເຮົາເທພື້ນ ບາດນີ້ປູກະໂລຂຶ້ນອີກນີ້ ປະມານນີ້ແຫຼະ ປູກະໂລເດ້. ບັດປູກະໂລກະເບື້ອງ ຊິສູງຂຶ້ນອີກເດ້ພີ່ນ້ອງ ບໍ່ແມ່ນມັນຊິສ່ຳນີ້ເລີຍເດ້ເນາະ ກໍເລີຍບໍ່ໄດ້ອັນນັ້ນ ບໍ່ໄດ້ເທສູງຂຶ້ນກວ່ານີ້ເນາະ ດຽວມັນຊິບໍ່ໄດ້ຕາມແບບທີ່ບອຍຄິດໄວ້ ຄັນມັນສູງຂຶ້ນໄປຫຼາຍ ເຮົາແຍ່ງມັນຢື້ເທິງ ອັນນີ້ມັນກໍຊິແຄບເດ້ ບັດເຮົາເທພື້ນພຽງເນາະ ມັນຊິຈຸອັນນີ້ຫຼາຍບໍ່ ຢາກມັນແອອັດແໝ ຄັນຊິເຮືອນມັນຕ່ຳຫຼາຍນະ ຢາກຄືວ່າອີ່ຫຍັງຊິຊົນຫົວນີ້ນະພີ່ນ້ອງ ຢາກແລ ຢາກຄືແບບ ເວລາເຮົານັ່ງມັນກໍບໍ່ໂລ່ງບໍ່ໂປ່ງຈັ່ງຊີ້ນະ ປະມານນີ້ ຄືແບບຄືຖຽງນາ ເຫັນບໍ່ ມັນແຄບຫຼາຍ ກໍຢາກແອອັດ ໃຫ້ໄດ້ກົ້ມໄດ້ຫຍັງ ແບບຢາກຄືອີ່ຫຍັງມີໃນ ຢາກຄືມີອີ່ຫຍັງໃນເທິງຫົວເຮົາ ຢາກຄືມີຄົນມີຫຍັງມາຢຽບຫົວເຮົານີ້ນະ ຄັນມັນຕ່ຳຫຼາຍນະ ບອຍກໍເລີຍບໍ່ມັກເນາະ ກໍເລີຍຢູ່ນັ່ງແບບນີ້ ມັນກວ້າງໆ ໂລ່ງໆ ສູງໆ ມັນໂປ່ງດີ ລົມເຂົ້າສະບາຍ. ຫ້ອງນີ້ວ່າຊິເຮັດຫ້ອງນອນພີ່ນ້ອງ ບໍ່ ຫ້ອງ ຕະກີ້ວ່າຊິເຮັດຫ້ອງນີ້ ແລ້ວພໍ່ຕາເລີນພັດເທຍາວເລີຍບາດນີ້ ລາວວ່າບັດຖົມດິນຈັ່ງນັ້ນ ສະຫຼຸບຄືເລືອກໄດ້ສອງຫ້ອງບາດນີ້ ອອກແບບເອງເລີຍ ຊ່າງເລີນວ່າ. ດອກກະຈຽວສະຫຼອຍ ນ້ຳຖ້ວມອີກແລ້ວ. ບໍ່ເຫັນແມ່ໃຫຍ່ອຳມາລາເນາະ. ວ່າເຫັນສອງແມ່ລູກເພິ່ນມາພີ່ນ້ອງ ອອກນາມາເສຍຫຍ້າ ອັນນີ້ຈັກເພິ່ນປູກຫຍັງ ປູກຖົ່ວປູກແຕງບໍ່ ຫຼືປູກອີ່ຫຍັງນີ້ແຫຼະ ບໍ່ໄດ້ຖາມເພິ່ນ. ເບິ່ງສາງຫຍ້າຈົນກ້ຽງ. ເອົາເບິ່ງປາຂ້ອຍຈ້າ ຝົນຕົກເມື່ອວານນີ້ ນ້ຳເຕັມຄືເກົ່າ. ຖ້າເບິ່ງເດີພີ່ນ້ອງ. ຫຼາຍອີ່ຫຼີ. ກີ້ບອຍວ່າຊິຊື້ປາມາປ່ອຍຢູ່ພີ່ນ້ອງ ບໍ່ຊື້ ຂຶ້ນສະຫວັນມື້ເນາະ. ມື້ໄປສົ່ງພີ່ແນນວ່າຊິຊື້ລົງມາອີກ ບໍ່ຮູ້ຈັກຊິປ່ອຍປາຫຍັງ ຂີ້ຄ້ານເກືອ ມັນຄົນລະລຸ້ນຫຼາຍ ໃຊ້ໜ້ອຍແລ້ວບໍ່ຢາກເກືອ ກັບມັນແພງພີ່ນ້ອງ ບ້ານເຮົາປາ. ນບໍ່? ມັນກໍຖ້າກິນແຕ່ບ່ອນດຽວມັນນີ້ແຫຼະ ເຫັນບໍ່? ມັນບໍ່ໄດ້ມາເດ້. ເຄີຍກິນທາງໃດກໍຢູ່ຫັ້ນ. ໂອ້ ກຳລັງເລີ່ມໃຫຍ່ຂຶ້ນພີ່ນ້ອງ. ເພື່ອຮອດກ່ຽວເຂົ້າກໍຄືຊິສ່ຳ 3-4 ນິ້ວພຸ້ນລະ. ປາເຂັງປາຫຍັງ ໄວ້ກິນຍາມກ່ຽວເຂົ້າເນາະ, ຍາມແບບເຮົາບໍ່ໄດ້ຫາແນວຢູ່ແນວກິນ. ຍາມນີ້ກໍຫາກິນໄປຕາມທຳມະຊາດ ຕາມລະດູການ. ທີ່ຈິງຍາມອັນກ່ຽວເຂົ້າມັນກໍມີແນວຫາຢູ່ພີ່ນ້ອງ, ແຕ່ວ່າເຮົາບໍ່ວ່າງນະ ເຮົາກ່ຽວເຂົ້າ. ຍາມກ່ຽວເຂົ້ານີ້ແມ່ນບໍ່ວ່າງກວ່າເຮົາດຳນາອີກ. ຍາມດຳນາຍັງວ່າບໍ່ໄດ້ຍາກນຳຟ້ານຳຝົນເນາະ, ຄືຍາມກ່ຽວເຂົ້ານີ້ຍາກນຳຟ້ານຳຝົນພີ່ນ້ອງ. ຄືກ່ຽວປຸບນີ້ເຮົາກໍຕ້ອງຟ້າວເບິ່ງຝົນ ຟ້າວຮື້ ຟ້າວມັດ ຟ້າວຂົນເນາະ ຟ້າວທຸກຢ່າງ. ຄືດຳນາຍັງວ່າຝົນຕົກແດດອອກກໍດຳຢູ່ຫັ້ນແຫຼະເນາະ, ບໍ່ໄດ້ຄິດງໍ້ນຳຝົນ. ເອົາໄວ້ກິນຍາມນັ້ນເນາະ. ຝົນເລີ່ມແຮງຂຶ້ນແລ້ວພີ່ນ້ອງ, ຟ້າວເມືອກ່ອນບັດນີ້. ເກືອບລົງປາຢູ່ນີ້ກ່ອນ. ໂອ້ ມັນແລ່ນມາແລ້ວປາດຸກ. ນີ້ມາແລ້ວພຸ້ນ ໄວໆ. ສວບໃສ່ ສວບໃສ່ໂລດເດ້ ປາດຸກ. ເຮັດຄັກດີ. ຝົນເລີ່ມແຮງຂຶ້ນແລ້ວພີ່ນ້ອງ. ແຮງຂຶ້ນແລ້ວເນາະ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈໃຫ້ແດ່ເດີເນາະ. ໄປແລ້ວ ສະບາຍດີ.